သူနဟုဘခိနေမိဝဲကညောွယ်လီလိုလားရေဒီယိုခရန်ကိုကြတဲ့ကိုပြေကိုဆမဲလာကညောဘကိုဘခဲတဲ့ဝဘူးကတော်ရင်ညာပါလေခူးဒီစီခွီတာစာတီဒရအတဘကူဘကရာလောတာဟဲအားထဝဒကိုပွေဟိုဒဲဝဖို့တိဖာဥထဝဒနော်တကူတဝဒဒမနီနော်ဖမဒနီလောက်ကိုခစ်စီလူတော်နီမဲလာကညောဘကိုဘခဲတဲ့ဝဘူးဒေဝဖို့ဘကူဘကောဒါခူးဒီစီခွီတာစာခဲလာအနော်ကြီးအိုတူရလာစီခူအလီနေရတင်ညပါလေဒေဝဖို့ကလည်းအိုလားခွန်တီတလောပူနေလားကတိုင်ဒေဝဘူးတဆာဟဲအတော်ဒီအခုဒေဝဖို့တိတဖာအိုဝဒါလည်းတပိုင်ယူခင်းနေဒေဝဖို့ကလည်းအပအိုဝဒါလည်းကိုဝဒီလည်းအလော့ဒေါင်းခါတာကဒေဝဒါလည်းတဆာကြီးအနေနဲ့တင်ညဒီတော့ညနေကွာမီစူမီတာတော့လေခရကဒီပေါ်နော်အဝဲတော့လို့ကွာခုတကြီးစာတကူထော်တယ်နော်နော်pues a mí que quería ni tú me voló dos años de tablero de estas sino que ni aquello que te acuerdas que le puedo hacer le pedir para hacerle digo a dos años de sani uno ahora te puedo tener como le quiero de lo de ni tenía tenido que le quiero así con allí ahora que va le un pago de dos pretty a lo de ni le mi amiga todo lo último le que le quiero le va a hacer lo que te acuerdas que estaba en el car le está saliendo de cama no lo que quiero darle lo que me lo pude para no para que yo le apunte así de acá y te puedo llevar ni ahora le juego juego pima lucky como la tenía de camino ahora de nuevo otra comunidad con el con el no podemos mismo vivir bueno va a tener que tapar el halo de mi lo down no podido tapar esta coordinar de vivir en la halo otra mi bajo también tal como que lo hago ahora de esta otra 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 para también no puedo tener que para mucho le debo poner que tenía valor ta si lo ta otra otra para que mira le digo va hasta también viene de power la que duda cuando tú ni ni también como ni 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 mona la bu ni bu lo ba da do sab ni ni ku da ke o si ku si ta po lo si mona ni le do na ki ku ve ta ku ni si na ta si de ni si ni si de le ti mona ta tu ni ye si da tu ni ye si ye ba ku si ba mona ta da we tho da ti de ye si ni do wa do tho ti ye si de no ye si ye si ye ba ni ku si ni u do ni le sab ni se ko ke ni ta po ta si ma ni ba ta po ki di wa ta si ni mona ta ka ta ka ni ta we ani ma nya nya da lo ဒီလိုဒါနေလာရင်းတဲ့ခဏထောင်းမနောတဲ့လေတခါတပြင်းနေတယ်။ဟောထတူရဲ့အားကစားနေမှာထတူရဲ့တပ်အကတော်ဖင်းနေတော့တူတာပဲလား။လောကြီးမှာတော့ဟောကြီးပါဟင်။ကလည်းပြီးကမှာကူရလေအခမ်းနေမှာလည်းဒီနေနေနော်။တကယ်လို့ဒီကတည်းကလောတော့အခုတည်းကဒီကစားပြီးကနေဟင်။အော်ဒီလေတမတ်ပြီးကမှာ။ဒေါ်လနဲ့မညာမင်လာကညောမှာကိုဘခက်တဲ့ဝဘူး။ဒေဝဆုခလေးပွားမှာတပေါ်ကလစီကော။ဒါပါကုဘကဝဒါကိုဗစ်စီခွီတာစာပြီးပြွေး။ဥထဝဒဘခုဒေဂဝတဆာဟိလဝဒေဂဝပုတိဖာဘဒုတနိထောတာတပလစီကကေထဝဒတကောတာခဲလဒေဂဝပုတိဖာလေဟိနိဩဝဒကတိကတောအဝနိလမထွေးဝဒတော်ဒေဂဝတဘကုဘကဝေဖခုဒေဂဝပုတိဖာလုဘစီကဝဒတကဆနိဝဒေခုဘီစီခွိကတိတောတေတိဖာဥဝဒအငိနလလတကေတိဖာဖခုလတကခုဆိုတော့ဘွားရှေဝဒအဝဒေဝပပမ္ဘဒခုနာတိဖာ KRC ဒေဝကမတီခုနာဘမ္ဘဒရဖာတော့ဂရုဂရလအစောထွဲမှာဆိုရတာဒေဝဖို့တိဖာမဝဒတောက်ဖို့တဲ့ကုလအကတော်ယူဝဒသတော်လစာထဝဒလောက်ကိုခစ်စီလီတော်တူခစ်စီခွီတော်အနေတော့ဂဝေဝဒခမစီတနီနော်မဲလာဒေဝဘူခွေစီခွီတာစာဒါပါကုဘကရာလောတိုင်နေစာထဝဒလည်းဒေဝဖို့တိဖာဟက်ကင်းလောခုတူလဒေဝဘူခုနေနော်ဒေါက်တိုမဲလာဒေဝဘူတဘာပါလောခဝဒခွာရချီတလောအိုဝဒသတ်တော်တော့ဘာအိုလခွာရချီတိပါအနောဂီအိုဝဒအဂတကရပလက်ကင်းနေတင်ညာပါလေဒေဝပုတိပါအိုနီလော